ከበቶ ትረይም ወቅሩብ እንደገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ አትሌኮ አኽባር ቀድም እግልኩም ወአሰልፌ ለዐባይ አርእሱም። ዮም እባ ገብአ ፍሑስ 14 መዋጥን ኮሮና ቫይረስ ረክበዮም። ወዐለ ቤት ጎማ ጅንስየት አሜሪካ ለቦም ኤረትርዪን ገብአ። ሸባብ ሸቃላ ወደረሳ እግል ዓኢላት ሹሀዳእ ሰዳይት ሰላዲ ወደው። በዐል ንሳል ምጅልስ ወካይል ሸዕብ አሜሪካ መኔዕ ገብአት። ዐቦት እቅትሳድ ድወል ኤስያ ፓሲፊክ ክም ነቅስ ትጌመመ። አንፋር ኦፔክ ፈርያት ብትሮል እግል ወሰኮ ተፈቀያ። አርእስ ለአኽባር ታባ ጸናሕኩም፣ አዜ ዲብ ተፋሲሉ። ዮም ዲብ መራክዝ ፍሑስ አቅሊም ምግብ እባ ገብአ ፍሑስ ላቦራቶሪ፣ 14 መዋጥን ቫይረስ ኮሮና ክም ረክበዮም ተአመረ። መሳክቦም ህዬ ክልኦት ማይ ነፍሒ፣ ዎርዎሮት ህዬ ምን ማይ ተመናይ፣ ምግብ መንዲረት፣ ጸጸራት፣ አርበዕተ አስመራ፣ አክርያ፣ ቲራቮሎ፣ ዐዲ አቤቶ፣ ዕዳጋ ሐሙስ፣ ሰምበል፣ ገዛ ባንዳ፣ ዐዲ ሰጉዶ ወገልዓሎ ቶም። እሊ ክእነ ዲብ እንቱ፣ ኮሮና ለጸንሐ ዲቦም፣ ዲብ እስብዳልያት አቅሊም ምግብ መራዐየት ገብእ እግሎም ለጸንሐት 25 መዋጥን ሐየው ወትሳርሐው። እብ አሳስ እሊ፣ እብ ዓመት ዕልብ ለእብ ቫይረስ ኮሮና ለሐመው መዋጥኒን እስክ ለዮመተ 10,109 ባጽሕ ሀላ። 9895 ምን እሎም እንደ ሐየው ለትሳርሐው፣ 103 እብ ሞት ለትፈንተው፣ 111 ህዬ ልሳዕ ዲብ እስብዳልየት መራዐየት ሕክምና ትገብእ እግለ ለህሌት ቶም። ውዛረት ዓፍየት፣ 5 ኦጎስት ሰነት 2022። ራብዓይ ወዕላ ሖል ወጠንየት ቤት ጎማት ጅንስየት አሜሪካ ለቦም ኤርትርዪን ብንየት መጅተማዕ ለአሳሳ ደውለት ትርድት ሐንቴላ ትብል ስቅራት ምን ዮም 1 እስክ ዮም 3 ኦጎስት ዲብ ዳላስ ገብአ። እታ ቀድያት ወጠን ወመነዘማት ወዶር ለቤት ጎማት ዲብ ወራታት ዲፕሎማስየት ገቢል ወመጋብሀት ለረከዘ ወዕላ፣ መትምማይ ቀድያት ሰፋረት ኤረትርያ ዲብ አሜሪካ አሰይድ ብርሃነ ገብረሂወት እተ አስመዐያ ከሊመት፣ ለቤት ጎማት ሰርግሉ ለጸንሐ ወራታት እትላ መርሐለት እብ ፈዛዐት ወመትነዛም ክም ለአተላልዩ ለቡታ ደማን ሸርሐ። መስኡል ጀብህት ሸዕብየት እግል ዲሞቅራጥየት ወዐዳለት አቅሊም ምግብ አሰይድ ዩሱፍ ሳይቅ ህዬ፣ ሓድረት ሓለት ወጠን ወመንጠቀት ለከስስ ሰሚናር ወደ ወምን መሽተርከት ለቀርባት አስእለት በልሰ። እምበል እሊ፣ ርኢስ ወጠንያይ መሕበር ሸባብ ወደረሰ ኤረትርያ አሰይድ ሳልሕ አሕመድዲን እብ ጀህቱ፣ እብ ገበይ ሸበከት ልእከት ለሓልፍ እት ሀላ፣ አሰይድ አልአዛር አብርሃም፣ አሰይድ ዐብዱረሕማን መሐመድ ኑር፣ ዶክተር ምሕረተአብ ገብረሂወት ወጽገ ነማርያም ህዬ፣ ሄራር ወአበርካት ገቢል ወመነዘማት ለከስስ ተውዴሕ ሀበው። ዲበ ወዕላ ምን ለትፈናተ ድዋራት አሜሪካ ለመጽአው ዝያድ 500 መሻርከት ሓድራም ዐለው። እት አቅሊም ምግብ ሙዴርያት ሰረጀቃ፣ በሪክ ወጋላ ነፍሒ ለሸቁ ሸባብ ሸቃለ መአሰሳት ሕኩመት፣ እግል 26 ዓኢላት ሹሀዳእ፣ ደረሳ መድረሰት እብትዳእየት ወምግባይት ደረጀት እምባደሮ ህዬኒ፣ እግል አርበዕ ዓኢላት ሹሀዳእ ሰዳየት ግሩሽ ወደው። እት ዮም 4 ኦጎስት ዲብ ሙዴርየት በሪክ እትላ ገብአት ዓደት ካፈሎት ሙዲር ለሙዴርየት አሰይድ ተስፉ ፍስሐጽዮን፣ ለእብ ሸባብ ሸቃላ ለትነዘመት መባደረት፣ ኩሉ ክፋል መጅተማዕ ብዕድ እግል ልትለያ ትፋነ። ለሐልፋ ወርሕ ጁላይማ፣ ሸባብ ሸቃለ ሕኩመት እብ እዳራት ደዋይሕ ለትሌለያ 26 ሕጉዛት ዓኢላት ሹሀዳእ፣ ምን አሜሪካ ለመጽአው መዋጥኒን ህዬ እግል 10 ዓኢላት ሹሀዳእ ሰዳየት ግሩሽ ክም ወደው፣ ፈርዕ ውዛረት ዐመል ወረዓየት እጅትማዕየት አቅሊም ምግብ ሐበረ። እሊ ክእነ ዲብ እንቱ፣ ዲብ ሙዴርየት ዐዲ ኳላ እብ መዓወነት እዳረት ወማልየት አንፋር ቅዋት ድፋዕ፣ ዲብ ዐዶ ግዑር እዳረት ሽብህ መዲነት እንዳ ገርግስ ለትነብር ዓኢለት ሐምስ ሹሀዳእ ህዬ፣ አብያት ሰከና አትሳናይ ክምሰል ገብአ ዲቡ ተአመረ። መክተብ መሕበር ወጠን አዋልድ አንሳት ኤረትርያ ዲብላ ሙዴርየት ህዬ እግለ ዓኢለት ሰዳይት ዐፍሽ ክምሰል ወዳ ተአመረ። እት አቅሊም ምግብ በራምጃት ፊራሮ እግል ገማል ሰኒ ለአተላለ ክም ሀላ፣ ዲብ ፈርዕ ሐርስ ወአርድ አቅሊም ምግብ ውቁል በዐል መቅደረት ሸቲል ወሕፍዘት ሐይዋናት ከደን አሰይድ ሚካኤል አብርሃም ሐበረ። እት ዮም 2 ኦጎስት አንፋር ጀብህት ሸዕብየት ወእዳረት ወማልየት አቅሊም ምግብ፣ እት ዮም 4 ኦጎስት ህዬ አንፋር ሸሪከት መዋሰላት ሐራት ዲብ ማይ ድምነት ኬዋ ክምሰል ወደው ልትአመር። ዲብላ ፊራሮ 3300 ሸትል ክምሰል ሸተላ ወ1200 ምትር አሸረዓት ክምሰል ሸቃመ ተአመረ። ዝያድ 90% ምን ርሕብነ አራዲ ድዋራት ማይ ድምነት ዕጨይ ክምሰል ሸተላ ዲብ ለሐበረ ሰይድ ሚካኤል፣ ኩለን ወዛራት ክምሰሉመ ሸሪካት ወጠን ወመሓብር ለሸትለያሁ ሸትል ስታት እንደ አፍገረያ እግል ልታብዓሁ አትፋቀደ። መመቅርሐት ወመትፈረረት ህዬ ለሸትለው ዕጨይ ዲብ ለትትሐዘ ደረጀት እግል ልብጸሕ ክምሰል ታብዐው ሸርሐው። ዲብ ሙዴርየት እምነ ሐይሊ ሰለስ ወርሕ ምህነት ለደርሰው 107 ሸባብ እት ዮም 28 ጁላይ ደሐረው። ለተእሂል ሰወሮት መትሐርካይ ስወር፣ ጀላል ጭገር፣ ቴክኖሎጂ ኮምፒተር ወብዕድ ለከምከማቱ። ናይ ዶሉ ሙዲረት ሙዴርየት እምነ ሐይሊ አሰይድ አትርሓስ ፈቃዱ ዲበ አስመዐታ ከሊመት፣ ለተእሂል ለነስአው ለደርስ እንደ ጠወረው መሰል ሸቅል ወተቅይር እግል ልግብኦ እዳረት መጦሮም ክምሰል ትበጥር አከደት። ስክርቴር ጀብህት ሸዕብየት እግል ዲሞቅራጥየት ወዐዳለት ዲብላ ሙዴርየት አሰይድ ክፍለማርያም ግርማይ ህዬ፣ መሕበር ወጠን ሸባብ ወደረሰ ኤረትርያ ለነዝሙ ተእሂል ምህነት ሐቆለ ሐመዳ፣ ለደረሰ እብ ሽቅል እግል ልጠውር ሄኒ ፋና። እት አቅሊም ቅብለት በሐር ቀያሕ ሙዴርያት ሽዕብ ወዳህላክ ምን ከበሳ ለትደሬት ወሓይዝ ወወላዊል ለተሓበረ ዲበ ዝላም ድቅብት ዲብ ብንየት ተሕትየት ሐርስ ወአብያት መደረት ወዴት። ዲብ ሙዴርየት ሽዕብ እት ዮም 30 ጁላይ ለትደራ ወሓይዝ ዲብ እዳረት ደዋይሕ ወቂሮ ወመንሸብ ዲብ ዐግምት ክምሰል ሰአበራ ወሰዳይት ማሽኔሪ ክምሰል ለአትሐዝዮም መስኡል ውሕደት እቅትሳድ ዐማር አሰይድ ሙሳ እብራሂም ሸርሐ። እብ ሰበብ ለወሓይዝ ምን ናይ 1200 ሐረስቶት ናይ 200 ምኖም ሌጠ ግርሆም ክምሰታ፣ ለደማር ምን መቅደረቶም ወለዐል ሰበት ቱ ሄን ሕኩመት አህምየት እግል ተሀቦም አትፋቀደው። እት ሙዴርየት ዳህላክመ እት ዮም 2 ኦጎስት ለዘልመት ዝላም ድቅብ ዲብ ሰለስ እዳረት ደዋይሕ እት አብያት ወዐፍሽት መደረት ክምሰል ወዴት ሙዲር ለሙዴርየት አሰይድ አሕመድ ቦካልያ ሐበረ። እብ አብቆት 23 ቤት ምስል ዐፍሹ ዲብ ልትደመር፣ 66 ቤት ሽብህመ መደረት ክምሰል ጀሬት ዲቡ፣ አርበዕ ጀልበት ክምሰል ደመረያመ ለሐብሬ አፍሀመት። ሐቆ እላ መትዐደይት ሙሲቀት ሐጫር ህዬ አክባር ካርጅ። ክፋል ምልክየት ላታ ጀዚረት ታይዋን ሰበብ ሐዚ ወዴት ለቤለታ በዐል ንሳል ምጅልስ ወካይል ሸዐብ አሜሪካ ናንሲ ፔሎሲ መንዕ ወዴት። ለአንፋር ዓኢለት ፔሎሲመ ለከስስ መንዕ ዲብ ቻይና ወራታት ተጃረት ልግበእ ወክሰአት ረአስ ማል እግል ኢሊደው ለከርዕ ቱ። ሕኩመት ቻይና ምስል አሜሪካ ለጸንሐ እግለ ህድግ ሕበር ውቁላም ዐሳክር ሰብ መዝ፣ ሓለት ጀው፣ ካፍሖት ሙከድራት ለልትረከብ እቶም እትፋቃት ክምሰል አዝመት ምኑመ ሐበረት። እሊ ምስዳር እሊ፣ መፋሀመት ቻይና ወአሜሪካ ለትኬለመት ገበይ ጻብጠት እቡ ክም ህሌት ለወድሕ ክምሰልቱመ ምእምረት ሸርሖ። እት ፍንጌ አሜሪካ ወቻይና ክልቀት ለህሌት መትሐዋራር፣ አምን መንጠቀት ኤስያ እንዴ ኢተርፍ መሻክል ክምሰል ከልቀ ዲቡ መሐልሊን ሲያሰት ለሐብሮም። ዐቦት እቅትሳድ ድወል አዕዳእ መንጠቀት ኤስያ ፓሲፊክ ምን ለቀደም እላ ጌማም ለገብአ ዲቡ እግል ልንቀስ ክምሰል ቀድር ትጌመመ። ለጌማም እትለ ሰነት 3.2 ምእታይት ክምሰል ዐላ፣ ምናታ ዲብ 2.5 ምእታይት እግል ልደሀር ክምሰል ቀድር ሰብ መቅደረት ሐበረው። ገሽለት ቫይረስ ኮሮና ወእብ ደረጀት ዐለም ክሉቅ ለህለ መሻክል እቅትሳድ ለአግደ ሰበብ እግል ልግባእ ክምሰል ቀድርመ ልትሐበር። እትሊ ወቅት እሊ ዲብ መንጠቀት ኤስያ ፓሲፊክ ሆጎጋይ እቅትሳድ ዲብ ሐድ 5.4 ምእታይት ክሩይ ክም ሀላመ ተቃሪር ለአፍህም። ዐቦት እቅትሳድ እዲነ እትለ ሰነት ምን ለቀደም እላ ጌማም ለገብአ ዲቡ እግል ልንቀስ ክምሰል ቀድርመ ልትሐበር። መነዘመት መፍርየት ወለኤከት ብትሮል በህለት ኦፔክ ወመሽተርከታ ፈርያት ብትሮል ዲብ አምዕል እብ 100,000 በርሚል እግል ልወስከ አተፈቀያ። ለወሱክ ለእብ ደረጀት እዲነ ክሉቅ ለሀለ ቀሎት ዐውል ብትሮል በህለት 100 ዶላር እግል በርሚል እግል ሀወኖት ሽብህ እግል ልትሀወን ክምሰል ቀድር ለድወል ሕቡራት ህለያ። ኦፔክ ወመሽተርከታ ምን ክፍለት ሰነት 2021 ክል ወርሕ እብ ዝያድ 400,000 በርሚል ክምሰል ወሰከያ፣ ምናተ ዐዳጋ እግል ልህዳእ ክምሰል ኢቀድረ ተቃሪር ለሐብር። አርእስ አክባር እብ ድግማን። ዮም እበ ገብአ ፍሑስ 14 መዋጥን ኮሮና ቫይረስ ረክበዮም። ወዐለ ቤት ጎማት ጅንስየት አሜሪካ ለቦም ኤሪትሪን ገብአ። ሸባብ ሸቃላ ወደረሳ እግል ዓይላት ሹሀዳእ ሰዳይት ሰላዲ ወደው። በዐል ንሳል ምጅልስ ወካይል ሸዐብ አሜሪካ መንዕ ገብአታ። ዐቦት እቅትሳድ ድወል ኤስያ ፓሲፊክ ክም ነቅስ ትጌመመ። አንፋር ኦፔክ ፈርያት ብትሮል እግል ልወስከ አተፈቀያ። አክባር ዲብላ ታም ሀላ፣ ምስላ ታርፍ ለሀላ በራምጃትና ነሐድገኩም።